Galata for you. Galata for you. Galata for you. Emma. Buy it Galata for you, yes. I don't buy it Galata. But I'm no more. What you mean, but I'm not Galata. La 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 la. La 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 la. La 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 la. La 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 la. رمضان بحياتي شمع على مماتي يا ربي دعاتي تقبلها عطول رمضان ده رحمة من ربنا النار አንቺ የማጀመራው ያብድ ይምስት ነው ስለዚህ እኔ እንደናቴ አንቺን አከብራለሁ አንቺም እኔን ማከብራለሽ የፈለክሽ ነገር ካለሽ እኔ ታዛኝ ነኝ ገባሽ ስለዚህ እኔ ላይ ማቆጣት ይልለ ቆንካኔ ላይ እንትን ማለት ማቆም አለብሽ እኔ እኮ ምን ማረኩት ማረኩት ወጣ ምንድነው ያረኳትኛ አፈች አይ ማንስ ጎዴ ጀት አንወተከ ሲንጎኔ ኦ ማና ጎኔ ዋይ አከሉ ማዩ አከሉ ማና አፋንክ የዱበዱ ነሽክቲይ Aka jetu nama mo? Abang mana ke? Ofisa tif nafu deh, anjar sa kaisar rasam ne. Ha, alici, yang cie wala bet baru, rasu no ini naga banji ini bagitde al banyala. Nana guru sa tempat minta bahat ala bahat, ini ke bahat ada? Ya ke bahat ada? So kai ini ke anten cie, nana guru sa minta bik. Ayo. Maite sa? Ati, ishe rakkin nan qabdu ana wante atrakkin nan qabda siti dura nan rafu wante isi mata kamballe sine ishe ni kabajja na je e kanafu khalas amma bodo ri garre yero fatura fatura tinga uli ko pensa na yero ko panna guna tinga da fisa na uli na da banne tinga an singa na da ko to har bade si tunga dai ular tu no ayen na banne na banne na ba ka ko yan jamare da lendish we ni oro minya na mitche esum ban saralet na mayte yakash mayte tisa ani romi fabarate yoka atamar fabarate wan isagon ase agersisu zingerin barat fatuga ani resi persi ha kai zimi mi tata bashkize itimiga
እኔ ማስተምራለሁ አንቺ ማስተምረኝ አው ግዴታ ضروري ደም ወፍራ በካይን ዲኤስናቲ አው ወል ማሪያተኒቲ ላማ ወል ሲጎን ጅሮ አባ ምን ማሪያተኒና ጄሱ ደም ታኒ ዋታ ኮ ሲጎን ማቲ አባ ምን አከኛ ካለ ወገስ ያርክ አንቺ እንኳን አይሽ ለካ እናንተ ተስማማችሁና አንድ ቆንቃ ብትናገራችሁ ተስማምታችሁ እኔ ለማገደል ነው እናንተ ያሰብ አንተ ሲጀመር ማን በቃ አሁን ከቡድር ከተስና አታነጋግረኝ በቃ ውጣ እሷ ጋጋና እሷ እና እኔ ብቻ እንግባባ እንደውም እንደዛ ከሆነ ከዛሬ ጀምራችሁ የእናንተ ቤት ዘብ የለም በቃ ይለያያ እናንተ አላያይቼ አይዛ እዛ እንጂ ከተስማማችሁ እኔ ለማገደል ነው እኔ እኔ ነው እንጂ ለምን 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 ትመጣለህ በለም ቆይ ካለ እኔ ነው እሷ እናንተ ቆንቃ አለማውቅ እናንተ ቆንቃ አለማውቅ አይደለም እኔ ቱግ ጁማን ወኝ እንትስታ የወሬ ነጥብ ቆንቃ ውስጥ አገኘው ምንድን ነው ያገኘው ያለ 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 ነገር ስለዚህ ምን ችግር ነው እሷ ብቻ ማግኘት ነው አንድ ቤት ውስጥ አትኖራ ማለት እኮ ገስ እንጅራተን ማለባ ባርክስም ሀብ እንጅራተን ስረብስ ረሃብ ለሱለችው ልቀም አንድ ቤት ውስጥ አትሆናለህ ለምን ነው ማኖረው አፈረ ማረም አማይ ዲኤስ ናቲሜ ኑራ አክጎል ወበለትቲ ያራጋ ዲኤስ ወዲ ጋር ወደኔ አኑ ወካ ይሄን ይዘን እንጂ ልስማ አንይ ፈቶል ጃለነ ጀን ወንዱም ትንታ ወአንይ ፈቶል ንገለን ላል አከሸሪያትቲ ሀደ መና ወቴየማ ሀደ መና አፉሬ አራት ምን አፉሪ ሲንጀሬካ ኒቲላላ ናፍሲተና ካቴዮሊቲ ለማብሬ አኒፋቲ ለማ አም ማራ አኒፋቴላ አከረቲ ለመታኔ አምብራረ ለማውጋር ትፍደና አከረቲ ታን ኦሊቲ ነው አፉካን ቆያጂ የገብሽ ነው ወሰርከባኝ ሁለት እሺ ላላምብራ ለማድፍቴ ሃሪ ለሁለት ሚስት አራት ምን አቹማን አፉርታኔ ምሬ ቤቴ ካላፉላን አንይ ቤኒ ትሪና ኦባ ማቱስ ይገሩ አባ ምን አገኘ ስርቲ ከበቹ ቀብና ላል ኦብሻንድ ኦዳኒ ሚላ ዲቃቲ ፉላቲ ኦዳኒ ቃማ ዲቃቲ ሞዩ ውጩ ይትውሲ አካሲቲ ኦዳኒ ሚያከ ጉርሻቲ ቢሻሮ ባሲ ኦዳኒ ሞዩ ዋንታ ይትከ ኖትሪ ዋንታ ይጎል ማለ ናሃደ መላድራ ኑራቲ ፉዴላ ላኒ ፈተከሲቲ ኮባቴ ንቅሌሴ ነላ ኦክኒ ሞዩ ታክቲን ታናፋን ብራደ ዲሰናፋን ብራደ ዲስ ጎድላን ማፍረዱ መለከለ ጌስ ቶሊቲ ምራቃ ማንቱ ንንገስ ስራይቱ ቆረጥይሱ ትጅራም ስራይቱ ንንገስ ዱአርቲ አፍሪ ኦኪኒ ሞዩ ታን ጫርቱ ኤርቱ ዱፋው ኪምባር አቱ ዱፋው ኪኒ ሞ ታመታን ሺ ስሪ እንደላይ ነፋው ኪኒ ሞዩ በሬዱ ራክኖ አሙ ከሰልኪ ፈካት ዱፍቴ ጃርሰ ገኘኑ ራፍረቴ እቴጋልቴ አኒፈታ ኩርመቱ ኢጃ ከሶላል ቆፍ ታማ ጎቱ ጃርሰ ገኘው ቀበለ ነው ለማንኛውም እሺ እሺ እንሺ የሰበጥ አብዲን ገረምኩት ሳሚ አቆጡ አንም ወአን ሀናው አራበት ፈካተበረ ያረብ በነተ ኮፌስ ተኝ ወሊገሩ እንደደኝ ጭዩ ተናወሉ አናፍሬ ፋንታን አገልጭስ ሽጣፍሬ ፋንክ የተነገልጭስ አከምት ምን ማማነ ተኮፌስ ጅራቻት ያፋል ለማሳ አከምት ሊገላንቺ ሆነን ያሰውና አረብስቴ ቶሽና አሰውትና አረብስቴ ግን ኢንዱማን ኩሉ የሮ ፈዴ ፈዴ አናታን መደገቴ ትሽወሊናሳ ወጋይን ኖሊናሰው ሽኝኒና አኒ ፋንክ እስቱ አከተን ኢቲና ፎጋሽ ኦሊፋሰው ጮጋራን ኩንኪራ ኩነቲ ነጉባታ ከነረ ያረብ ያፋን ማ እሺና ሶፍቱ ከና ከና አፍገልጎ ሰሙኝ የፈነና በነት አብዲስ ይ አብዲ ታለ አብዲ ያልመጣ ባይተሰ አብዲ ታለ አብዲ ማልተ አብዲ አብዲ ፈን ፈጠሩነ ድያስቲ አብዲ አብዲ አቤ አዛብሮን እኮ ምንድነው አዛን ወጣ እንዴ? ያው ከንሶል ካላዛን ወዱ ይያ ከንሶል ከተምሩ አልሐምዱሊላህ ጉባዞች ከስበሬዱት ከስ ቆይ ቆይ
Allah ıstır. Allah ıstır. Ne et bezen? Rabbi zihalim. Amin git. Amin. Allah ıstır. Amin. Amin. De, katiyedir o senin için mi? Mali, duva kovatı mı diyeceğiz ha? Diyor mu attı mı diye? Mündün o, bana benim de kanalım şimdi mündün o. Ne etti sen? Mümce iyi otana jalal ilana kabı yesin yetti. Hala mı? Uga anı rehe dünü şi jalal et haber. Mündün o? Abba kişini programı niye karra? Muşbahat. Buğut. Wow! Enante unetachu ni batantu dalas. Silachu ba ina jalat. Angaru isi wolochi su. Wai gani la gorsu sunna ni ta gorsu so. Indi dingal no andi onachu. Enante le pul zi silone. አሁን ራሴ ማንካስ ይላል በዚህ ይበላሉ ብሩና ያዳ طعم الدنيا تغير فرحة قلبي بتكبر وبطلتك بتغير ما أحلك يا رمضان أنا دايما بستنى على قلبي ما أغلى يا رب بلغنا طول